ኦ ራያ ሠናይ እኅትየ ይእቲ ሀገረ ሠናያን ወኄራን። ንግርኒኬ እኅትየ ነገረ ትምህርትኪ ወሕይወትኪ ወጢነኪ እምሕፃንኪ እስከ ይእዜ። ኦሆ፣ በቀዳሚ እሴብሐከ ለኵሉ ነገር ወሶበ እገብእ ኀበ ሐተታከ። ወለተ ቀሲስ አነ ወአጽናዕኩ በቃልየ ውዳሴ ማርያም ወቅዳሴ ማርያም ወዘይመስሎ ወእገይስ ክልኤተ ጊዜያተ ኀበ ከኒሳ በመዓልት ወበትምህርተ ዘመንሂ በከመ ነገርኩከ 12 እትመሀር። ጥቀ አዳም እኅትየ እስኩ ንግርኒ መኑ ሆከኪ ታጽንዒ ውዳሴ ማርያም ወቅዳሴ ማርያም በቃልኪ። በከመ እቤለከ አቡየ ቀሲስ ውእቱ፣ ወእንዘ ሕፃን ሀሎኩ አመ ጾም ዘፍልሰታ ሖርኩ ምስሌሁ ከኒሳ ወሰማዕኩ ሶበ ይተረጐሙ ክልኤሆሙ ወመሰጠኒ። ወፈድፋደሰ ዘይብል ዘንተ ቅዳሴ ዘይነብብ ወዘይጼሊ በረከተ ኤፍሬም ወሕርያቆስ ወሳሙኤል ይነሥእ። ወሶቤሃ እቤ እመሰ መጠነዝ በቍዔት ቦቱ ለምንት ኢያጸንዖ በቃልየ። ወእምዝ ወጠንኩ ወአጽናዕክዎ በፈቃደ እግዚአብሔር። ኦ ዝ መንክር መንክር ውእቱ። ስፍነ ጊዜ ወሰደ ለኪ እኅትየ? 4 አውራኀ። መንክር ውእቱ። ብኪኑ ዓርክ? ኦ አልብየ። ትፈቅዲኑ ተአኀዚ? እኂዝሰ እፈቅድ ባሕቱ አኮ ይእዜ።